ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܡܠܝܐ ܡܢ ܚܘܒܐ ܘܐܝܩܪܐ ܩܒܠܘܢ ܡܢܢ ܐܚܢܝ ܥܒܘܕ̈ܐ ܕܦܪܣ ܚܙܘܐ ܕܢܝܢܘܐ. ܬܦܩܬܢ ܕܐܕܝܘܡ ܒܬ ܗܘܝܐ ܥܡ ܕܟܬܘܪ ܢܝܟܘܠܣ ܐܪܢܓܝܠܘ، ܗܘ ܕܝܠܗ ܦܘܪܩܐ ܝܘܠܦܢܐ ܥܠܝܐ ܓܘ ܒܝܬ ܨܘܒ̈ܐ ܘܕܐܝܬܠܢ ܐܝܩܪܐ ܒܝܗ. ܩܐ ܕܝܕܥܚ ܒܙܘܕܐ ܒܘܬ ܕܟܬܘܪ ܢܝܟܘܠܣ ܐܪܢܓܝܠܘ، ܚܙܝܐ ܠܢ ܪܒܐ ܐܢܢܩܝܬܐ ܩܕ ܥܒܕܚ ܥܡܗ ܚܕ ܬܦܩܬܐ. ܗܕܝܐ ܒܫܡܐ ܕܟܠܘܟܘܢ ܚܙܝܢ̈ܐ ܬܝܡܘܢ ܩܒܠܚ ܒܫܝܢܐ ܕܟܬܘܪ ܢܝܟܘܠܣ ܐܪܢܓܝܠܘ. ܪܒܐ ܒܫܝܢܐ ܕܟܬܘܪ ܢܝܟܘܠܣ ܓܘ ܚܘܪܙܐ ܕܐܕܝܘܡ ܓܘ ܕܐܗܐ ܬܦܩܬܐ. ܒܫܝܢܐ ܒܝܟܝ ܡܝܩܪܬܐ ܡܪܓܘ، ܐܝܬܠܝ ܐܝܩܪܐ ܒܝܟܝ ܘܫܘܗܪܐ ܒܝܟܝ ܘܒܟܠ ܥܒܘܕ̈ܐ ܘܡܕܒܪܢ̈ܐ ܕܦܪܣ ܚܙܘܐ ܕܢܝܢܘܐ. ܗܘܝܬ ܒܣܝܡܐ. ܒܣܝܡܐ ܪܒܐ ܐܬܝ ܩܐ ܕܐܗܐ ܥܕܢܐ ܕܩܡ ܝܗܒܝܬ ܠܗ ܩܐ ܕܝܢ. ܐܝܟ ܕܡܘܕܟܪܝ ܩܐ ܫܡܥܢ̈ܐ ܡܘܚܒ̈ܐ، ܠܐ ܡܢ ܪܚܩܐ ܪܒܐ ܕܘܙܘܬܐ ܐܬܝ ܫܩܝܠ ܠܘܟ ܗܠܒܬ ܩܪܛܝܣܐ ܓܘ ܒܝܬ ܨܘܒ̈ܐ، PhD. ܒܥܝܚ ܝܕܥܚ ܒܙܘܕܐ ܒܘܬ ܕܐܗܐ ܡܢܕܝ. ܗܠܒܬ ܐܢܐ ܡܢ ܪܒܐ ܫܢ̈ܐ ܐܝܬ ܗܘܐ ܠܝ ܢܝܫܐ ܩܕ ܩܪܢ ܗܘܐ ܓܘ ܒܝܬ ܨܘܒ̈ܐ ܥܠܝܐ ܘܩܕ ܡܟܡܠܢ ܗܘܐ ܩܪܝܬܝ ܒܣ ܕܐܘܡܬܐ ܕܝܢ، ܐܘܡܬܐ ܐܬܘܪܝܬܐ، ܘܬܫܥܝܬܐ ܕܝܢ. ܡܢ ܣܒܒ ܚܙܝܐ ܠܝ ܠܗ ܚܘܡܬܐ. ܩܡܘ ܚܙܝܐ ܠܝ ܠܗ ܚܘܡܬܐ؟ ܚܙܐ ܠܝ ܩܕ ܪܒܐ ܢܘܟܪ̈ܝܐ ܒܟܬܒܐ ܝܢܐ ܒܣ ܕܡܠܬܢ، ܒܟܬܒܐ ܝܢܐ ܒܣ ܕܐܘܡܬܢ، ܒܟܬܒܐ ܝܢܐ ܒܣ ܕܥܕܬܬܢ، ܒܐܘܪ̈ܚܬܐ ܕܩܕ ܠܐ ܝܢܐ ܕܘܙ. ܝܢ ܒܐܡܪܐ ܝܢܐ ܩܕ ܐܚܢܢ أصلاً ܠܐ ܝܘܚ ܐܬܘܪ̈ܝܐ، ܝܢ ܒܐܡܪܐ ܝܢܐ ܩܕ ܥܕܬܬ̈ܐ، ܥܕܬܐ ܕܡܕܢܚܐ ܠܐ ܝܕܥܢ ܡܘܕܝ، ܝܢ ܥܕܬܐ ܣܘܪܝܝܬܐ ܐܝܢܐ ܠܝܬܠܗܘܢ ܝܣܘܪܐ ܒܐܬܘܪܝܘܬܐ، ܝܢ ܒܐܡܪܐ ܝܢܐ ܩܕ ܟܠܕܝ̈ܐ ܠܝܬܠܗܘܢ ܝܣܘܪܐ ܒܐܬܘܪܝܘܬܐ. ܘܐܢܐ ܐܝܟ ܚܕ ܝܠܐ ܙܥܘܪܐ ܓܪܘܘܣܐ ܓܘ ܚܕ، ܡܨܝܬ ܐܡܪܬ ܚܕ ܒܝܬܘܬܐ ܐܘܡܬܢܝܬܐ ܠܐܟܐ ܓܘ ܣܝܕܢܝ. ܚܙܐ ܠܝ ܐܢܐ ܡܢܕܝܢ̈ܐ ܕܩܪܢ ܗܘܐ ܠܗܘܢ ܓܘ internet، ܓܘ ܟܬܒ̈ܐ، ܗܠܒܬ ܡܢ ܙܥܘܪܘܬܝ ܒܠܟܐ ܕܝܕܥܬ ܩܕ ܐܝܬ ܗܘܐ ܠܝ ܪܒܐ interest ܓܘ ܗܕܟܐ ܡܢܕܝܢ̈ܐ. ܚܙܐ ܠܝ ܩܕ ܐܢܐ ܡܢܕܝܢ̈ܐ ܚܠܛܐ ܝܢܐ، ܘܚܙܐ ܠܝ ܩܕ ܪܒܐ ܠܝܬܠܢ ܡܢ ܐܘܡܬܢ، ܡܢ ܒܢܝ̈ ܡܠܬܢ ܩܕ ܡܛܝܐ ܝܢܐ ܠܕܐܢܝ ܕܪ̈ܓܐ ܩܕ ܐܢܝ ܒܓܢܝܗܝ ܟܬܒܝ. ܐܢܝ ܒܓܢܝܗܝ ܟܬܒܝ ܟܬܒ̈ܐ، ܐܢܝ ܒܓܢܝܗܝ ܟܬܒܝ articles، ܐܙܠܝ ܝܗܒܝ lectures، ܡܘܕܝ ܒܣ تاريخ ܕܐܘܡܬܢ. ܩܡܘܕܝ ܐܚܢܢ ܐܙܠܚ ܢܘܟܪ̈ܝܐ ܝܠܦܚ ܒܣ ܓܢܢ؟ ܪܒܐ ܕܘܙ. ܩܐ ܒܘܬ ܗܕܟ ܥܒܕ ܗܘܐ ܠܝ bachelor's ܕܝܝ ܓܘ University of Sydney ܒܠܫܢ̈ܐ ܫܡܝ̈ܐ. Okay، ܩܪܐ ܠܝ ܠܫܢܐ ܥܒܪܝܐ ܘܠܫܢܐ ܥܪܒܝܐ، ܠܫܢܐ ܣܘܪܝܝܐ، ܠܫܢܐ ܐܪܡܝܐ، ܠܫܢܐ ܐܟܕܝܐ، ܘcourses ܐܚܪ̈ܢܐ ܒܣ ܕܬܫܥܝܬܐ ܘarchaeology، ܝܥܢܝ ܚܦܪܬܐ ܕܥܬܝܩ̈ܐ. ܒܬܪ ܗܕܟ masters ܕܝܝ ܥܒܕ ܠܝ ܓܘ ܒܝܬ ܨܘܒܐ ܕLeiden، ܓܘ ܐܬܪܐ ܕHolland، ܝܥܢܝ Netherlands، ܓܘ ܡܫܝܚܝܘܬܐ ܡܕܢܚܝܬܐ، ܘܦܪܝܫܐܝܬ ܡܫܝܚܝܘܬܐ ܣܘܪܝܝܬܐ. ܘܒܬܪ ܗܕܟ ܥܕܢܐ ܕܕܥܪܝ Australia، ܗܘܡܙܡ ܠܝ ܡܢ Professor رفعت عبيد ܩܕ ܗܘ ܡܠܦܢܝ ܗܘܐ ܓܘ ܒܝܬ ܨܘܒܐ ܕܣܝܕܢܝ، ܥܕܢܐ ܕbachelor's ܕܝܝ ܥܒܕ ܠܝ، ܘܝܕܥܢ ܗܘܐ ܠܗ ܩܐ ܚܕ ܡܬܚܐ ܕܫܢ̈ܐ ܝܪ̈ܝܟܐ. ܗܘ ܙܐ ܩܢܐ ܠܗ ܩܐ ܕܝܝ ܡܨܝܬ ܐܡܪܬ، ܐܡܝܪܗ ܬܐ ܠܐܟܐ، ܥܒܕ ܠܗ PhD ܕܝܘܟ ܠܐܟܐ ܓܘ Australia، ܨܦܝܝ ܒܬ ܗܘܝܐ ܩܐ ܕܝܘܟ. ܩܐ ܒܘܬ ܗܕܟ ܦܪܫ ܠܝ ܩܕ doctorate ܕܝܝ، دكتوراه، PhD، ܩܪܢ ܠܗ ܓܘ ܒܝܬ ܨܘܒܐ ܕܣܝܕܢܝ، ܘܟܡܠܐ ܠܗ ܓܘ ܡܨܝܬ ܐܡܪܬ 4 ܫܢ̈ܐ ܝܢ 5 ܫܢ̈ܐ. موضوع ܝܢ topic ܕܡܓܘܒܝ ܠܝ ܩܕ ܟܬܒܢ ܒܣ ܕܝܗ، ܝܗܘܐ ܬܫܥܝܬܐ ܕܐܬܘܪ̈ܝܐ ܕܐܘܪܡܝ. ܗܠܒܬ ܡܢ ܣܒܒ ܥܕܢܐ ܕܝܢ ܗܘܐ 18 ܫܢ̈ܐ ܚܝܫܢ ܗܘܐ ܥܠ ܦܢܝܬܐ ܕܐܘܪܡܝ ܘܚܙܐ ܠܝ ܡܬܘܬ̈ܐ ܕܐܬܘܪ̈ܝܐ ܕܝܢ ܬܡܐ ܣܦܝܩܐ ܡܢ ܥܡܪ̈ܢܐ ܐܬܘܪ̈ܝܐ، ܝܢ ܐܬܘܪ̈ܝܐ ܒܫܒܩܐ ܐܢ ܕܘܟܢ̈ܐ، ܘܢܝܚܐ ܒܢܝܚܐ ܡܫܠܡܢ̈ܐ ܒܥܒܪܐ ܓܘ ܕܐܢ ܡܬܘܬ̈ܐ ܘܥܘܡܪ̈ܢܢ ܡܚܪܘܒܐ، ܒܝܬ ܩܒܪ̈ܘܬܢ ܡܚܪܘܒܐ، تاريخ ܕܝܢ ܬܡܐ ܒܫܝܦܘ، ܟܐܦ̈ܐ ܩܕ ܝܗܘܐ ܟܬܝܒܐ ܥܠܝܗܝ ܒܠܫܢܐ ܐܬܘܪܝܐ ܦܝܫܐ ܫܡܝܛܐ ܘܦܝܫܐ ܠܘܒܠܐ ܩܕ ܒܢܝ ܒܬ̈ܐ ܒܝܗ. ܗܠܒܬ ܪܒܐ ܡܥܒܕܢܘܬܐ ܥܒܕ ܠܗ ܥܠܝ، ܪܒܐ ܟܪ ܥܒܕ ܠܗ ܥܠܝ. ܩܐ ܒܘܬ ܗܕܟ ܐܡܝܪܝ ܐܢܝ ܟܐܦ̈ܐ، ܐܘܦܢ ܕܝܢܐ ܟܐܦ̈ܐ ܕܩܒܪ̈ܘܬܐ، ܐܘܦܢ ܕܝܢܐ ܚܕܟܡܐ ܟܐܦ̈ܐ ܒܠܟܐ ܕܓܘ ܥܘܡܪ̈ܢܐ ܟܬܝܒܐ ܥܠܝܗܝ تاريخ ܙܥܘܪܐ، ܐܝܢܐ ܚܕ ܣܗܡܐ، ܐܝܢܐ ܚܕ ܡܢܬܐ ܡܢ مكتب ܙܒܢܐ ܝܢ تاريخ ܕܒܢܝ̈ ܡܠܬ ܕܝܢ ܬܡܐ ܓܘ ܕܐܢ ܦܢܝܬ̈ܐ ܕܐܘܪܡܝ ܘܣܠܡܣ. ܘܩܐ ܒܘܬ ܗܕܟ ܟܬܝܒܐ ܠܝ ܒܣ ܕܐܢܝ. ܗܠܒܬ ܓܘ ܬܪܝ ܓܗ̈ܐ ܕܚܫ ܠܝ ܥܠ ܐܝܪܢ ܘܗܘܝ ܒܣܝܡܐ ܪܒܐ ܐܬܘܪ̈ܝܐ ܕܐܝܪܢ، ܘܦܪܝܫܐܝܬ ܡܝܩܪܐ ܝܘܢܬܢ ܒܝܬ ܟܠܝܐ، ܗܘ ܩܕ ܝܠܗ ܩܝܘܡܢ ܓܘ ܡܓܠܣ ܕܐܝܪܢ. ܡܨܝ ܠܝ ܩܕ ܓܡܥܢ ܒܘܫ ܙܘܕܐ ܡܢ 2300 ܟܬܝܒ̈ܬܐ ܒܠܫܢܐ ܐܬܘܪܝܐ ܘܠܫܢܐ ܣܘܪܝܝܐ ܥܬܝܩܐ، ܥܠ ܟܐܦ̈ܐ ܕܒܝܬ ܩܒܪ̈ܘܬܐ ܘܕܓܘ ܥܘܡܪ̈ܢܐ، ܥܠ ܡܨܝܬ ܐܡܪܬ ܟܪܦܝܟ̈ܐ، ܥܠ ܩܝܣ̈ܐ، ܥܠ ܥܡܘܕ̈ܐ ܕܩܝܣܐ ܟܬܝܒ̈ܐ ܒܠܫܢܐ ܐܬܘܪܝܐ ܘܟܬܝܒ̈ܐ تاريخ ܥܠܗ. ܗܠܒܬ ܗܝ ܟܬܝܒܬܐ ܒܘܫ ܥܬܝܩܬܐ ܝܗܘܐ ܡܢ ܕܪܐ ܕܬܫܥܐ، ܘܡܨܝܬ ܐܡܪܬ ܓܡܥ ܠܝ ܟܬܝܒ̈ܬܐ ܗܠ ܐܕܝܐ. ܕܟܬܘܪ ܢܝܟܘܠܣ، ܟܕ ܕܟܝܪܘܟ ܐܘܪܡܝ، ܐܢ ܩܪܚ ܟܬܒ̈ܢ ܐܚܢܝ، ܟܬܒ̈ܢ ܕܝܠܗ ܒܠܫܢܐ ܐܬܘܪܝܐ، ܒܬ ܚܙܝܬ ܩܕ ܚܕ ܥܕܢܐ ܟܬܒ̈ܐ ܟܠܗ ܝܗܘܐ ܡܢ ܡܕܝܢܬܐ ܕܐܘܪܡܝ. ܝܥܢܝ ܝܘܠܦܢܐ ܒܘܫ ܪܒܐ ܝܗܘܐ ܦܪܣܐ ܡܢ ܬܡܐ. ܗܠܒܬ، ܡܢ ܣܒܒ ܡܢ ܫܢܬܐ ܕ1835 ܫܠܝܚ̈ܐ ܡܥܪܒܝ̈ܐ، ܩܕܡܝܐ ܐܡܪܝܟܝ̈ܐ، ܚܪܬܐ ܦܪܢܣܝ̈ܐ ܩܬܘܠܝܩܝ̈ܐ، ܚܪܬܐ ܐܘܪܘܣܢܝ̈ܐ ܐܪܬܘܕܘܟܣܝ̈ܐ ܘܚܪܬܐ ܐܢܓܠܣܢܝ̈ܐ ܐܬܐ ܠܗܘܢ ܦܬܚ ܠܗܘܢ ܡܕܪܣܐ ܓܘ ܐܘܪܡܝ. ܐܝܟ ܕܒܚܙܝܐ ܝܘܚ، ܓܘ ܫܢܬܐ ܕ1830 ܒܠܟܐ ܕ5% ܡܢ ܐܬܘܪ̈ܝܐ ܕܦܢܝܬܐ ܕܐܘܪܡܝ ܝܕܥܝ ܗܘܘ ܩܪܝ ܗܘܘ ܟܬܒܝ ܗܘܘ. ܐܝܢܐ ܓܘ ܫܢܬܐ ܕ1908، ܒܠܟܐ ܕ70 ܝܢ 80 ܫܢ̈ܐ ܡܢ ܒܬܪ ܗܕܟ، 80% ܡܢ ܐܪ̈ܙܐ ܘܢܩܒ̈ܐ ܐܬܘܪ̈ܝܐ ܝܕܥܝ ܗܘܘ ܩܪܝ ܗܘܘ ܟܬܒܝ ܗܘܘ. ܘܐܗܐ ܚܕ ܡܢܕܝ ܪܒܐ ܓܘܪܐ ܝܗܘܐ ܩܐ ܐܝܪܢ. ܒܘܫ ܝܗܘܐ ܩܪܝܢ̈ܐ ܘܟܬܒܢ̈ܐ ܓܘ ܐܘܪܡܝ، ܐܢܫ̈ܐ ܕܐܘܪܡܝ، ܡܢ ܐܢܫ̈ܐ ܕܐܝܪܢ ܟܠܗ. ܐܬܘܪ̈ܝܐ ܕܐܘܪܡܝ ܗܘܐ ܠܗܘܢ ܒܛܒܥܐ ܟܬܒ̈ܐ ܒܠܫܢܐ ܐܬܘܪܝܐ ܡܢ ܕܗܝ ܥܕܢܬܐ ܕܫܠܝܚܝܘܬܐ ܐܡܪܝܟܝܬܐ ܡܘܝܐ ܠܗ مطبعة ܝܢ ܡܛܒܥܬܐ ܠܡܕܝܢܬܐ ܕܐܘܪܡܝ ܫܢܬܐ ܕ1840. ܪܒܐ ܕܘܙ. ܘܗܘ ܣܦܪܙܒܢܐ ܩܕܡܝܐ ܓܘ ܟܠܗ ܐܬܪܐ ܕܐܝܪܢ ܝܗܘܐ ܣܦܪܙܒܢܐ ܕܙܗܪܝܪ̈ܐ ܕܒܗܪܐ ܩܕ ܝܗܘܐ ܒܠܫܢܐ ܐܬܘܪܝܐ. ܫܢܬܐ ܕ1849. ܡܢ ܩܕܡ ܦܠܫܐ ܩܕܡܝܐ ܕܕܘܢܝܐ، ܟܬܝܒܬܐ ܝܠܗ ܙܐ، ܟܬܝܒܬܐ ܝܠܗ ܩܕ ܡܢ ܩܕܡ ܦܠܫܐ ܩܕܡܝܐ ܕܕܘܢܝܐ، ܡܢ ܩܕܡ ܕܐܚܪܢܐ ܬܘܪܟܝܐ ܥܒܪܘܢ ܐܘܪܡܝ ܘܦܢܝܐ ܠܗܘܢ ܐܬܘܪ̈ܝܐ ܕܐܘܪܡܝ. ܐܬܘܪ̈ܝܐ ܕܐܘܪܡܝ ܒܘܫ ܐܝܬ ܗܘܐ ܠܗܘܢ ܕܟܬܘܪ̈ܐ، ܝܥܢܝ ܐܣܝ̈ܐ، ܡܢ ܟܠ ܐܬܪܐ ܕܐܝܪܢ، ܘܐܢܝ ܫܕܪܝ ܗܘܘ ܐܣܝ̈ܐ ܩܐ ܟܠ ܐܬܪܐ ܕܐܝܪܢ. ܝܥܢܝ ܐܗܐ ܚܕ ܡܢܕܝ ܩܐ ܕܝܢ ܝܗܘܐ ܪܒܐ ܡܪܡܢܐ ܕܪܫܐ، ܘܩܐ ܒܘܬ ܗܕܟ ܗܡܫܐ ܗܘܝܐ ܝܠܗ ܩܬܢ ܐܝܩܪܐ ܩܐ ܐܬܘܪ̈ܝܐ ܕܐܘܪܡܝ ܕܝܢܐ ܗܘܝܐ ܒܘܫ ܝܠܝܦ̈ܐ ܘܒܘܫ ܩܪܝܐ ܡܢ ܐܢܫ̈ܐ ܕܛܘܪܐ، ܝܢ ܡܨܝܬ ܐܡܪܬ، ܝܢ ܐܢܫ̈ܐ ܕܕܫܝܬ̈ܐ ܐܚܪ̈ܢܐ ܝܢ ܦܢܝܬ̈ܐ ܐܚܪ̈ܢܐ. ܘܐܗܐ ܝܠܗ ܣܒܒ. ܪܒܐ ܕܘܙ. ܗܠܒܬ ܕܟܬܘܪ ܢܝܟܘܠܣ، ܪܒܐ ܐܝܬܠܢ ܐܝܩܪܐ ܒܝܘܟ ܩܕ ܚܕ ܥܠܝܡܐ ܐܝܟ ܕܝܘܟ ܩܕ ܩܪܐ ܘܦܪܩ ܝܘܠܦܢܐ ܘܒܥܐ ܗܠܒܬ ܡܗܡܙܡ ܒܘܬ ܬܫܥܝܬܢ، ܒܘܬ ܓܢܢ. ܐܝܟ ܕܝܘܢ ܒܚܙܝܐ ܠܐ ܒܣ، ܝܥܢܝ ܩܕ ܝܬ ܦܪܩܐ ܩܪܝܢܘܟ، ܐܝܢܐ ܦܪܝܣܐ ܕܚܕ ܟܬܒܐ ܪܒܐ ܣܘܕܢܐ ܒܘܬ ܐܚܢܢ ܐܬܘܪ̈ܝܐ. ܗܘܝܬ ܒܣܝܡܬܐ ܪܒܐ، ܗܐ. ܗܠܒܬ ܐܗܐ ܟܬܒܐ ܦܪܣ ܠܝ ܥܡ Fairfield City Museum and Gallery. So ܒܝܬ ܓܠܚܐ ܘܒܝܬ ܥܬܝܩ̈ܐ ܕܡܕܝܢܬܐ ܕFairfield. ܐܗܐ ܟܬܒܐ ܝܗܘܐ catalog ܕܚܕ ܒܝܬ ܓܠܚܐ ܩܕ ܐܝܬ ܗܘܐ ܠܝ، ܩܕ ܡܘܪܚܛ ܗܘܐ ܠܝ ܡܢܗ ܫܢܬܐ ܕ2010. ܓܘ ܕܐܗܐ ܒܝܬ ܓܠܚܐ ܡܘܚܙܐ ܗܘܐ ܠܝ ܩܘܪܒܐ ܒܝܬ 21 ܫܟܠ̈ܐ، ܩܕ ܒܚܒܫܐ ܝܢܐ ܫܟܠ̈ܐ ܕܒܢܝ̈ ܐܘܡܬܢ ܓܘ ܐܬܪܐ ܕܥܝܪܩ، ܓܘ ܐܬܪܐ ܕܣܘܪܝܐ ܘܓܘ ܐܬܪܐ ܕܐܝܪܢ. ܐܢ ܬܠܬܐ ܐܬܪ̈ܘܬܐ ܩܕ ܓܘܗ ܪܒܐ ܚܕܝܪܐ ܝܘܢ. ܘܡܚܙܘܝܐ ܚܝܘܬܐ ܕܓܘ ܡܬܘܬ̈ܐ، ܡܚܙܘܝܐ ܥܘܡܪ̈ܢܐ، ܡܚܙܘܝܐ ܡܢ ܕܘܟܢ̈ܐ ܬܫܥܝܬܢܝ̈ܐ، ܡܢܕܝܢ̈ܐ ܡܢ ܚܝܘܬܐ، ܡܨܝܬ ܐܡܪܬ ܚܝܘܬܐ ܥܝܕܝܬܐ ܕܐܢܫ̈ܐ ܕܐܢ ܕܘܟܢ̈ܐ. Okay، ܟܕ ܐܡܪܬ ܩܕ ܗܡܙܘܡܐ ܝܘܬ ܒܘܬ ܚܝܘܬܐ ܕܐܢܫ̈ܐ، ܡܘܕܝ ܝܠܗ ܐܗܐ ܐܓܪܬܐ ܕܒܥܝܬ ܡܡܛܝܬ ܠܗ ܠܒܢܝ̈ ܡܠܬܘܟ؟ ܗܠܒܬ. ܐܢܐ ܝܗܒܠ ܠܝ ܛܘܦܣܐ ܕܐܬܘܪ̈ܝܐ ܕܐܘܪܡܝ، ܩܕ ܐܢܝ ܐܬܐ ܠܗܘܢ ܡܢ ܫܢܬܐ ܕ1830 ܝܗܘܐ، ܡܨܝܬ ܐܡܪܬ ܚܕ ܕܣܬܐ ܕܐܢܫ̈ܐ ܠܐ ܝܕܥܝ ܗܘܘ، ܪܒܐ ܡܢܗ ܠܐ ܝܕܥܝ ܗܘܘ ܩܪܝܐ ܘܟܬܒܐ، ܒܠܟܐ ܕ5% ܘܐܢܝ ܙܐ ܐܚܟܝ ܫܡܫ̈ܐ ܘܩܫ̈ܐ ܘܡܛܪ̈ܢܐ ܝܕܥܝ ܗܘܘ ܩܪܝܐ ܘܟܬܒܐ ܓܘ ܕܗܘ ܙܒܢܐ. ܘܝܗܘܘ ܐܟܪ̈ܐ، ܝܗܘܘ ܦܠܚ̈ܐ ܕܐܪܥܐ. ܐܬܐ ܠܗܘܢ ܡܢ ܗܕܟܐ ܚܝܘܬܐ ܓܘ 70، 80 ܫܢ̈ܐ، ܗܘܐ ܠܗܘܢ ܐܢܝ ܦܪܣܐ ܡܪܕܘܬܐ ܠܐ ܐܚܟܝ ܩܐ ܐܬܘܪ̈ܝܐ ܐܚܪ̈ܢܐ ܕܓܘ ܕܘܢܝܐ، ܗܘܐ ܠܗܘܢ ܦܪܣܐ ܡܪܕܘܬܐ ܐܘܦ ܩܐ ܐܢܫ̈ܐ ܕܐܬܪܐ ܕܐܢܝ ܒܚܝܐ ܝܗܘܘ ܓܘܗ، ܐܝܪܢ. ܗܘܝܐ ܝܗܘܐ ܚܕ ܒܗܪܐ ܩܐ ܐܬܪܐ ܕܐܝܪܢ. ܐܢܝ ܫܘܪܐ ܠܗܘܢ ܐܘܣܦܪܙܒܢܐ ܩܕܡܝܐ ܓܘ ܐܬܪܐ. ܐܢܝ ܫܕܪܝ ܗܘܘ ܐܣܝ̈ܐ ܝܢ ܕܟܬܘܪ̈ܐ ܩܐ ܟܠ ܐܬܪܐ ܕܐܝܪܢ. ܩܐ ܒܘܬ ܗܕܟ ܐܢܐ ܐܡܪܢ، ܗܘ ܡܢܕܝ ܒܘܫ ܐܢܢܩܝܐ ܩܐ ܕܝܢ، ܐܢ ܐܚܢܢ ܒܥܝܚ ܫܚܠܦܚ ܠܗ ܓܢܢ، ܐܢ ܗܘܚ ܓܘ ܐܬܪܐ، ܝܢ ܗܘܚ ܓܘ ܐܬܪ̈ܘܬܐ ܕܓܠܘܬܐ، ܝܠܗ ܡܪܕܘܬܐ، ܝܠܗ ܝܘܠܦܢܐ. ܐܢܐ ܐܓܪܬܐ ܕܒܥܝܢ ܡܡܛܢܗ ܩܐ ܟܠ ܒܢܝ̈ ܡܠܬܝ ܟܕ ܒܚܝܐ ܝܢܐ، ܝܠܗ ܩܕ ܝܘܠܦܢܐ ܝܠܗ ܗܘ ܐܘܪܚܐ، ܝܢ ܗܝ ܐܘܪܚܐ ܝܚܝܕܝܬܐ، ܩܕ ܡܨܚ ܡܙܒܛܚ ܓܢܢ ܓܘ ܕܐܗܐ ܕܘܢܝܐ، ܘܩܕ ܡܨܚ ܡܠܦܚ ܒܢܘܢ̈ܢ ܒܢܬܢ ܠܫܢܢ ܘܬܫܥܝܬܢ ܘܡܪܕܘܬܢ. ܦܪܝܫܐܝܬ ܒܫܬܐܣܬܐ ܕܡܕܪܫܝܬ̈ܐ ܓܘ ܓܠܘܬܐ، ܣܒܒ ܓܘ ܐܬܪܐ ܐܝܬܠܢ ܡܕܪܫܝܬ̈ܐ. ܐܝܢܐ ܓܘ ܓܠܘܬܐ ܒܚܙܝܐ ܝܘܚ ܚܕ ܡܕܪܫܬܐ ܐܚܟܝ ܓܘ ܣܝܕܢܝ. ܚܕ primary school، ܚܕ high school، ܘܗܘܝ ܐܢܝ ܒܣܝܡ̈ܐ ܪܒܐ ܙܐ. ܓܘ ܐܬܪ̈ܘܬܐ ܐܚܪ̈ܢܐ ܠܝܬ ܡܕܪܫܝܬ̈ܐ ܩܕ ܡܠܦܝ ܠܫܢܐ ܐܬܘܪܝܐ، ܘܠܐ ܝܘܚ ܒܐܡܪܐ ܡܕܪܫܝܬ̈ܐ، ܡܕܪܫܬܐ ܕܫܒܬܐ ܝܢ ܡܕܪܫܬܐ ܕܚܕܒܫܒܐ، ܠܐ ܝܘܚ ܒܐܡܪܐ ܡܕܪܫܝܬ̈ܐ ܕpublic schools ܕܝܗܒܝ ܒܠܟܐ ܚܕ ܓܗܐ ܓܘ ܫܒܬܐ course 3 ܣܥܬ̈ܐ ܩܐ ܝܠܘܦ̈ܐ ܕܝܢܐ ܒܥܝ ܝܠܦܝ ܠܫܢܐ ܐܬܘܪܝܐ. ܠܐ، ܐܢܐ ܒܐܡܪܢ ܐܚܢܢ ܓܪܓ ܗܘܝ ܠܢ ܡܕܪܣܐ ܡܢ ܕܐܟܝ ܕܡܠܬ̈ܐ ܐܚܪ̈ܢܐ ܫܘܬܐܣ ܠܗܘܢ ܡܢ ܩܕܡ ܗܘܝ ܗܘܐ ܠܗܘܢ ܐܬܪ̈ܘܬܐ. ܝܕܥܚ ܐܪ̈ܡܢܝܐ ܡܢ ܩܕܡ ܕܗܘܝ ܗܘܐ ܠܗܘܢ ܐܬܪܐ ܕܐܪܡܝܢܝܐ ܫܘܬܐܣܐ ܝܗܘܘ ܡܕܪܫܝܬ̈ܐ. ܝܗܘܕܝ̈ܐ ܡܢ ܩܕܡ ܕܗܘܝ ܗܘܐ ܠܗܘܢ ܝܣܪܝܠ ܫܘܬܐܣܐ ܝܗܘܘ ܡܕܪܫܝܬ̈ܐ. ܡܠܘܦܐ ܗܘܘ ܝܠ̈ܐ ܘܒܢܬ̈ܐ ܕܝܗܝ، ܡܠܘܦܐ ܗܘܘ ܠܫܢܐ، ܡܠܘܦܐ ܗܘܘ ܬܫܥܝܬܐ ܕܝܗܝ. ܠܐ ܚܕ ܝܘܡܐ ܓܘ ܫܒܬܐ ܘܠܐ 3 ܣܥܬ̈ܐ ܓܘ ܫܒܬܐ، ܡܠܘܦܐ ܗܘܘ ܩܐ ܚܡܫܐ ܝܘܡܢ̈ܐ ܓܘ ܫܒܬܐ. ܣܒܒ ܝܕܥܝܬܘܢ، ܡܢ ܒܬܪ ܝܡܐ ܘܒܒܐ، ܡܕܪܫܬܐ ܒܘܫ ܐܝܬܠܗ ܟܪ ܥܠ ܝܠ̈ܐ ܙܥܘܪ̈ܐ. ܫܒܘܩ ܡܢ ܕܐܗܐ، ܐܚܢܢ ܓܘ ܓܪܓ ܗܘܚ ܪܒܐ ܥܒܘܕܐ ܓܘ ܚܩܠܐ ܕܕܪܫܐ ܥܠܝܐ. So tertiary studies، ܒܬܝ ܨܘܒܐ. ܐܚܢܢ ܓܪܓ، ܐܝܟ ܕܡܠܬ̈ܐ ܐܚܪ̈ܢܐ ܒܥܒܕܐ ܝܢܐ، ܓܪܓ ܗܘܝ ܠܢ ܟܘܪ̈ܣܝܐ ܓܘ ܕܐܢܝ ܒܬܝ ܨܘܒܐ. ܘܐܢܝ ܟܘܪ̈ܣܝܐ ܐܘܦ ܚܕ ܠܐ ܐܬܐ ܐܡܪ ܩܐ ܐܬܘܪ̈ܝܐ، ܫܠܡܐ ܠܘܟܘܢ ܐܬܘܪ̈ܝܐ، ܐܚܬܘܢ ܬܫܥܝܬܐ ܕܝܘܟܘܢ ܪܒܐ ܥܬܝܩܬܐ ܝܠܗ، ܐܚܢܢ ܒܬ ܐܬܚ ܡܬܚ ܚܕ ܟܘܪܣܝ ܓܘ ܕܐܗܐ ܒܝܬ ܨܘܒܐ، ܩܕ ܐܢܫ̈ܐ ܟܬܒܝ ܒܣܘܟܘܢ. ܗܠܒܬ ܓܘ ܒܝܬ ܨܘܒܐ ܥܠܝܐ ܐܝܬܢ ܬܪܝ ܚܩܠ̈ܐ ܪܒܐ ܦܪ̈ܝܫܐ ܝܢܐ. ܐܝܬܠܟ Assyriology، علم الآشوريات، ܩܕ ܐܢܝ ܟܬܒܝ ܝܥܢܝ ܕܪܫܝ ܒܣ ܕܐܬܘܪ̈ܝܐ ܗܠ ܢܦܠܬܐ ܕܢܝܢܘܐ، ܝܢ ܗܠ ܡܘܪ ܢܦܠܬܐ ܕܒܒܠ، ܐܬܝܬܐ ܕܦܪ̈ܣܝܐ. ܐܚܟܝ. ܡܢ ܒܬܪ ܗܕܟ ܠܐ ܥܒܕܝ ܕܘܪܫܐ ܒܣ ܕܐܬܘܪ̈ܝܐ. ܚܪܬܐ ܐܝܬܠܟ ܕܘܪܫܐ ܣܘܪܝܝܐ، ܩܕ ܟܠ ܡܢܕܝ ܩܕ ܝܠܗ ܕܥܕܬܐ ܘܕܟܪܣܛܝܢܘܬܐ ܘܒܠܫܢܐ ܣܘܪܝܝܐ ܟܐ ܕܪܫܝ ܠܗ. ܐܝܢܐ ܠܝܬܢ ܚܕ ܚܩܠܐ ܩܕ ܐܢܝ ܬܪܝ ܓܡܥܝ ܠܗܘܢ ܘܥܒܕ ܚܕ ܕܘܪܫܐ ܒܣ ܕܐܬܘܪ̈ܝܐ ܕܗܕܝܐ. ܩܐ ܒܘܬ ܗܕܟ ܐܢܐ ܡܚܫܘܚܐ ܝܘܢ ܩܕ ܐܬܘܪ̈ܝܐ ܕܝܢ ܡܬܝ ܐܝܕܐ ܓܘ ܐܝܕܐ ܘܣܢܕܝ ܩܐ ܚܕ ܚܩܠܐ ܚܕܬܐ ܩܕ ܒܥܝܚ ܒܪܚ ܠܗ ܐܢܐ ܘܚܕܟܡܐ ܚܒܪ̈ܘܬܐ ܩܕ ܐܢܝ ܙܐ ܐܝܬܠܗܘܢ دكتوراه ܡܢ ܒܢܝ̈ ܡܠܬܢ ܩܕ ܒܚܝܐ ܝܢܐ ܓܘ ܐܡܪܝܟܐ ܘܓܘ Europe. ܒܥܝܚ ܒܪܚ ܚܕ ܕܐܢܐ ܚܩܠܐ ܫܡܗ Modern Assyrian Studies، ܝܢ Assyrian Studies. ܒܥܝܚ ܐܢܝ ܟܠܗ ܟܦܫܚ ܠܗܘܢ ܓܘ ܐܘܕܠܐ، ܩܕ ܡܙܒܛܚ ܠܐ، ܦܚܠܬܐ ܐܚܢܢ ܠܐ ܝܘܚ ܐܪܡܝܐ. ܐܚܢܢ ܠܐ ܝܘܚ ܚܕܟܡܐ، ܕܐܟ ܚܕܟܡܐ ܟܬܒ̈ܐ ܒܟܬܒܝ ܠܗ ܪܚܩܐ ܡܢ ܕܐܢܝ ܕܘܟܢ̈ܐ. ܐܚܢܢ ܠܐ ܝܘܚ ܒܝܟܐ. You know، ܐܚܢܢ ܐܝܬܠܢ ܫܪܫܐ، ܐܚܢܢ ܐܝܬܠܢ ܐܨܠܐ. ܘܐܚܢܢ ܝܘܚ ܒܢܘܢ̈ܐ ܕܐܢܝ ܐܬܘܪ̈ܝܐ، ܘܐܚܢܢ ܝܘܚ ܢܘܓ̈ܐ ܕܐܢܝ ܐܬܘܪ̈ܝܐ، ܘܒܢܘܢ̈ܐ ܕܐܢܝ ܥܕܬ̈ܐ ܣܘܪ̈ܝܝܐ ܩܕ ܦܪܣ ܠܗܘܢ ܡܫܝܚܝܘܬܐ ܗܠ ܨܝܢ ܘܗܠ ܗܢܕ. ܩܐ ܒܘܬ ܗܕܟ، ܐܝܟ ܕܐܪܡܢܝܐ ܒܥܒܕܐ ܝܢܐ، ܐܢܐ ܚܕܐ ܓܗܐ ܦܘܩܕ ܠܝ ܩܕ ܐܪܡܢܝܐ ܐܝܬܠܗܘܢ 16 ܟܘܪ̈ܣܝܐ ܓܘ ܒܬܝ ܨܘܒܐ ܕܐܡܪܝܟܐ، ܘܝܗܘܕܝ̈ܐ ܐܝܬܠܗܘܢ 20 ܟܘܪ̈ܣܝܐ ܓܘ ܒܬܝ ܨܘܒܐ ܕܐܡܪܝܟܐ. ܐܢܝ ܕܩܕ ܙܘܙ̈ܐ ܠܐ ܝܢܐ ܒܐܬܝܐ ܡܢ ܕܐܢܝ ܒܬܝ ܨܘܒܐ، ܗܠܒܬ ܙܘܙ̈ܐ ܒܐܬܝܐ ܝܢܐ ܡܢ ܐܪܡܢܝܐ ܘܝܗܘܕܝ̈ܐ. ܘܐܚܢܢ ܐܝܟ ܚܕ ܡܠܬ ܩܕ ܗܕܝܐ ܙܘܕܐ ܡܢ ܦܠܓܘ ܒܚܝܐ ܝܠܗ ܓܘ ܓܠܘܬܐ، ܓܪܓ ܟܠܚ ܚܕܟܐ ܘܓܫܩܚ ܥܠ ܓܢܢ، ܘܓܪܓ ܚܙܚ ܐܚܢܢ ܡܘܕܝ ܝܘܚ ܣܢܝܩܐ ܩܕ ܠܐ ܐܚܟܝ ܗܕܝܐ ܚܝܚ، ܐܝܢܐ ܚܝܚ ܡܢ ܒܬܪ 50 ܫܢ̈ܐ ܝܢ 100 ܫܢ̈ܐ ܝܢ ܒܠܟܐ 200 ܫܢ̈ܐ ܓܘ ܕܐܢܝ ܐܬܪ̈ܘܬܐ، ܘܥܪܩܠܚ ܠܗ ܒܫܪܬܢ ܓܘ ܕܐܢܝ ܡܠܬ̈ܐ ܩܕ ܓܘܗ ܒܚܝܚ. ܚܕ ܢܘܩܙܐ ܡܘܕܟܪܘܟ ܪܒܐ ܣܙܓܘܪܐ ܡܢܘܟ ܘܒܗܝܒܝ ܝܘܚ ܩܕ ܦܠܚܝܬܘܢ ܒܝܗ، ܐܝܐ ܕܐܡܝܪܘܟ ܩܕ ܐܢܐ ܘܚܕܟܡܐ ܚܒܪ̈ܢܐ ܕܝܘܚ ܒܦܠܚܐ، ܣܒܒ ܐܢܐ ܒܚܫܒܢ ܐܚܬܘܢ ܥܠܝܡ̈ܐ ܗܕܝܐ ܐܚܬܘܢ ܝܬܘܢ ܗܝܒܝ ܕܝܢܝ، ܐܚܬܘܢ ܝܬܘܢ ܕܥܬܝܕ ܕܝܢܝ، ܐܚܬܘܢ ܝܬܘܢ ܗܘ ܙܝܢܐ ܐܚܢܝ ܕܗܕܝܐ ܠܙܡ ܦܠܚܚ ܒܝܗ ܘܡܦܠܚܚ ܠܗ ܩܕ ܐܗܐ ܐܘܡܬܐ ܡܨܚ ܡܡܛܚ ܠܗ ܠܚܕ ܕܪܓܐ ܪܒܐ ܥܠܝܐ. ܢܝܟܘܠܣ، ܟܕ ܝܘܬ ܗܡܙܘܡܐ ܗܠܒܬ ܒܘܬ ܡܠܬܢ ܐܚܢܝ ܘܒܘܬ ܒܢܝ̈ ܐܘܡܬܢ، ܒܥܝܚ ܝܕܥܢ ܦܪܩܘܬܐ، ܟܡܐ ܐܝܬ ܦܪܩܘܬܐ ܒܝܠ ܐܚܢܝ ܐܫܘܪ̈ܝܐ ܚܝܢ̈ܐ ܕܓܠܘܬܐ ܘܐܫܘܪ̈ܝܐ ܚܝܢ̈ܐ ܕܐܬܪܢ ܚܠܝܐ ܕܐܡܪܚ ܒܝܬ ܢܗܪܝܢ ܕܝܠܗ ܗܕܝܐ ܗܠܒܬ ܒܫܡܐ ܕܥܝܪܩ. ܗܠܒܬ، ܐܬܪܢ ܠܐ ܝܠܗ ܐܚܟܝ ܥܝܪܩ. ܗܝ ܥܕܢܬܐ ܕܐܢܐ ܬܚܡܢܢ ܒܣ ܕܒܝܬ ܢܗܪܝܢ، ܐܢܐ ܬܚܡܢܢ ܒܣ ܕܚܒܘܪ، ܐܝ ܬܚܡܢܢ ܒܣ ܕܛܘܪ ܥܒܕܝܢ، ܐܝ ܬܚܡܢܢ ܒܣ ܕܐܬܘܪ̈ܝܐ ܕܐܘܪܡܝ. ܐܢܝ ܙܐ ܒܚܝܐ ܝܢܐ ܓܘ ܐܬܪܢ. ܡܢ ܣܒܒ ܐܚܢܢ ܗܘܝܚ ܒܚܝܐ ܓܘ ܕܐܢ ܐܬܪ̈ܘܬܐ ܩܐ ܒܘܫ ܙܘܕܐ ܡܢ 2500 ܫܢ̈ܐ ܝܢ 3000 ܫܢ̈ܐ. ܐܢ ܐܬܪ̈ܘܬܐ ܕܝܢ ܝܢܐ. ܝܥܢܝ ܠܐ ܡܨܚ ܐܚܟܝ ܡܩܝܣܚ ܠܗ ܓܢܢ ܓܘ ܥܝܪܩ ܝܢ ܓܘ ܓܪܒܝܐ ܕܥܝܪܩ. ܗܘ ܡܢܕܝ ܕܐܢܐ ܒܥܝܢ ܬܢܢ ܠܗ ܦܪܩܘܬܐ ܪܒܐ ܐܝܬܢ، ܣܒܒ ܐܚܢܢ ܠܐܟܐ ܒܘܫ ܪܗܬ ܝܘܚ ܒܚܝܐ ܡܢ ܕܐܢ ܬܡܐ. ܐܢܐ ܚܕ ܕܘܪܫܐ ܥܒܕ ܠܝ، ܓܘ ܕܐܗܐ ܕܘܪܫܐ ܕܝܝ ܚܙܐ ܠܝ ܩܕ ܒܠܟܐ 14% ܕܐܬܘܪ̈ܝܐ ܕܒܚܝܐ ܝܢܐ ܓܘ ܡܕܢܚܐ، ܝܢ ܐܢ ܐܬܪ̈ܘܬܐ ܕܡܕܢܚܐ، ܠܐ ܐܚܟܝ ܐܢ ܐܪܒܥܐ ܐܬܪ̈ܘܬܐ، ܫܩܘܠ ܒܠܟܐ ܡܢ ܠܒܢܢ ܘܗܠ ܐܝܪܢ، ܠܐ ܝܢܐ ܒܚܝܐ ܪܗܬ. ܦܚܠܬܐ، 14% ܒܚܝܐ ܝܢܐ ܪܗܬ. 86% ܠܐ ܝܢܐ ܒܚܝܐ ܪܗܬ. ܝܢܐ refugees، ܝܢܐ ܡܫܚܛ̈ܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܝܢ ܗܪ ܓܘ ܐܬܪܐ ܕܓܢܗ، ܒܠܫܢܐ ܕܐܢܓܠܝܣ ܐܡܪܝ ܠܗ internally displaced، ܝܢܐ ܒܚܝܐ ܓܘ ܐܬܪ̈ܘܬܐ ܩܕ ܦܝܫܐ ܝܢܐ ܦܘܪܦܛܐ ܒܦܠܫܐ ܡܕܐܟ ܐܬܪܐ ܕܣܘܪܝܐ، ܩܕ ܝܠܗ ܗܘܝܐ ܩܪܒܐ ܓܘܢܝܐ ܓܘ ܕܝܗ، civil war، ܝܢ ܐܬܪܐ ܕܥܝܪܩ، ܠܐ ܝܢܐ ܒܚܝܐ ܪܗܬ. ܐܝܢܐ ܡܨܚ ܐܡܪܚ ܟܕ ܝܢܐ ܒܚܝܐ ܓܘ ܕܐܢܝ ܥܣܩܘܝܬ̈ܐ، ܡܨܝܐ ܝܢܐ ܗܠܐ ܩܕ ܗܘܝ ܠܗܘܢ ܡܢܕܝܢ̈ܐ ܡܕܐܟ ܡܕܪ̈ܫܝܬܐ، ܩܕ ܐܝܬܠܢ ܡܕܪ̈ܫܝܬܐ ܓܘ ܐܬܪܐ ܕܣܘܪܝܐ، ܓܘ ܐܝܪܢ، ܓܘ ܥܝܪܩ، ܓܘ ܠܒܢܢ ܐܝܬܠܢ ܡܕܪ̈ܫܝܬܐ، ܡܨܝܐ ܝܢܐ ܩܕ ܚܡܝ ܠܗܘܢ، ܡܨܝܐ ܝܢܐ ܩܕ ܐܝܟ ܒܚܙܝܐ ܝܘܚ ܓܘ ܐܬܪܐ ܕܥܝܪܩ، ܬܓܒܪܝ ܩܐ ܕܐܢܝ ܩܕ ܝܢܐ ܥܪܝܩܐ ܡܢ ܐܬܪ̈ܘܬܐ ܩܕ، ܦܚܠܬܐ، ܡܨܚ ܐܡܪܚ ܓܘ ܐܬܪ̈ܘܬܐ، ܝܢ ܐܢ ܦܢܝܬ̈ܐ ܩܕ ܦܠܫܐ ܗܘܝܐ ܝܢܐ ܓܘܗ، ܐܝܬܢ ܐܬܘܪ̈ܝܐ ܡܢ ܣܘܪܝܐ ܩܕ ܥܪܝܩܐ ܝܢܐ ܠܓܪܒܝܐ ܕܥܝܪܩ، ܐܝܬܢ ܐܬܘܪ̈ܝܐ ܡܢ ܒܓܕܕ ܘܟܪܟܘܟ ܘܒܨܪܐ ܩܕ ܐܢܝ 10 ܫܢ̈ܐ ܗܘܝܐ ܝܢܐ ܒܥܪܩܐ ܡܢ ܬܡܐ ܥܠ ܓܪܒܝܐ، ܘܐܢܝ ܡܕܪ̈ܫܝܬܐ ܩܕ ܡܠܘܦܐ ܝܢܐ ܠܫܢܐ ܝܡܝܐ ܩܕ ܬܓܒܘܪܐ ܝܢܐ ܘܡܠܘܦܐ ܝܢܐ ܐܢܝ ܙܐ. ܗܠܒܬ ܐܝܬܠܗܘܢ ܡܕܪ̈ܫܝܬܐ ܘܐܝܬܠܗܘܢ ܐܢܝ ܡܢܕܝܢ̈ܐ. ܐܚܢܢ ܠܐܟܐ ܠܝܬܠܢ. ܩܕ ܚܡܚ ܓܢܢܝ ܝܠܗ ܒܣ ܐܢܢܩܝܬܐ ܩܕ ܗܘܝ ܠܢ ܡܕܪ̈ܫܝܬܐ ܝܢ ܐܝܬ ܡܢܕܝܢ̈ܐ ܐܚܪ̈ܢܐ ܩܕ ܡܨܚ ܚܡܚ ܓܢܢ؟ ܗܠܒܬ ܪܒܐ ܡܢܕܝܢ̈ܐ ܐܝܬܠܢ ܩܕ ܓܪܓ ܥܒܕܚ ܠܗܘܢ ܩܕ ܚܡܚ ܠܗ ܓܢܢ، ܐܝܢܐ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܝܘܠܦܢܐ. ܡܣܒܒ ܚܕ ܦܝܠܣܘܦܐ ܝܘܢܝܐ ܐܡܝܪܐ ܝܠܗ، ܕܥ ܓܢܘܟ. Know yourself، اعرف نفسك. ܐܢ ܐܚܢܢ ܓܢܢ ܠܐ ܝܕܥܚ ܠܗ، ܐܢ ܐܚܢܢ ܠܐ ܗܘܝ ܠܢ ܝܘܠܦܢܐ، ܐܚܢܢ ܚܕ ܡܢܕܝ ܐܚܪܢܐ ܠܐ ܡܨܚ ܥܒܕܚ. ܪܒܐ ܕܘܣ ܝܬ. ܐܢܐ ܒܚܫܒܢ ܚܘܝܕܢ ܪܒܐ ܝܠܗ ܐܢܢܩܝܐ، ܠܐ ܒܣ ܚܘܝܕܐ ܕܐܡܪܚ ܕܫܘܠܐ، ܐܝܢܐ ܚܘܝܕܐ ܕܡܡܠܠܐ، ܚܘܝܕܐ ܕܠܒܘ̈ܬܐ، so ܠܐ ܝܠܗ ܣܢܝܩܬܐ ܩܕ ܟܠ ܚܕ ܦܠܚ ܒܢܘܫܗ، ܐܝܢܐ ܐܢ ܟܠܢ ܡܬܚ ܐܝܕܐ ܓܘ ܐܝܕܐ، ܗܝ ܥܕܢܬܐ ܐܢܐ ܒܚܫܒܢ ܒܘܫ ܗܘܐ ܚܝܠܐ ܩܐ ܕܝܢ. ܗܠܒܬ. ܐܝܢܐ ܐܢܐ ܬܢܢ ܚܕ ܡܢܕܝ ܩܕ ܡܢܚܐ ܕܒܒܝ ܐܡܪ ܗܘܐ، ܡܢܚܐ ܕܒܒܝ ܐܡܪ ܗܘܐ، ܐܢܐ ܡܢܚ ܡܝܬܚ، ܒܒܝ ܐܡܪ ܗܘܐ، ܚܙܝܐ ܝܬܘܢ ܐܢܝ ܟܠ ܩܕ ܓܢܝ ܐܬܘܪ̈ܝܐ ܠܐ ܝܢܐ ܒܩܪܝܐ ܐܬܘܪ̈ܝܐ، ܐܢܝ ܡܠܬ̈ܐ ܐܚܪ̈ܢܐ. ܐܡܝܪܗ ܐܢ ܩܘܕܡܐ ܗܘܝ ܠܢ ܐܬܪܐ ܫܡܗ ܐܬܘܪ، ܐܢܝ ܟܠܗ ܒܕ ܕܥܪܝ ܓܢܗ ܒܕ ܐܡܪܝ ܐܬܘܪ̈ܝܐ ܝܘܚ. ܐܘܦ ܡܫܠܡܢ̈ܐ ܒܕ ܐܬܝ ܒܕ ܐܡܪܝ ܐܚܢܢ ܐܬܘܪ̈ܝܐ ܝܘܚ. ܡܘܕܝ ܒܐܨܠܗ. ܐܢܐ ܒܚܫܒܢ ܠܐ ܝܠܗ ܐܢܢܩܝܬܐ ܩܕ ܣܦܪܚ ܠܚܘܝܕܐ. ܐܢܐ ܒܚܫܒܢ ܩܕ ܐܢ ܐܢܫ̈ܐ ܕܩܕ ܪܥܝܢܐ ܝܢ ܪܢܝܐ ܥܡ ܐܘܕܠܐ ܒܕܒܩܐ ܝܢܐ، ܚܘܫ ܦܠܚܝ. ܘܥܕܢܬܐ ܕܗܘܝܐ ܝܢܐ نتائج، ܗܘܝܐ ܝܢܐ ܦܠܛܐ ܨܦܝܝ، ܗܘܝܐ ܝܢܐ ܡܢܕܝܢ̈ܐ ܩܕ ܐܢܫ̈ܐ ܩܛܦܝ ܝܘܬܪܢܐ ܡܢܗ، ܐܢ ܐܚܪܢܐ ܕܩܕ ܩܕܡܬܐ ܠܐ ܒܥܝ ܝܕܥܝ ܗܘܘ، ܢܝܚܐ ܒܢܝܚܐ ܒܬ ܐܬܝܐ ܠܐܘܪܚܐ. ܐܝܢܐ ܐܚܢܢ ܐܢ ܣܦܪܢ ܩܕ ܥܒܕܚ ܚܘܝܕܐ، ܪܒܐ ܥܕܢܐ ܡܥܒܪܚ. ܕܐܬܚ ܐܕܝܐ ܠܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܐܦ ܐܝܟ ܐܘܡܬܐ ܩܕ ܡܨܚ ܚܡܚ ܓܢܢܝ ܝܠܗ ܠܫܢܐ. ܗܠܒܬ. ܠܫܢܢ ܥܡ ܙܒܢܐ، ܥܡ ܝܘܡܢ̈ܐ، ܪܒܐ ܫܘܚܠܘܦܐ ܝܠܗ. So ܚܕܟܐ ܒܥܝܚ ܢܘܗܪܐ ܒܘܬ ܠܫܢܢ، ܐܘܐ ܫܘܚܠܦܐ ܕܐܟܝ ܝܠܗ ܐܬܝܐ ܠܐܝܬܘܬܐ. ܐܟܐ ܒܘܩܪܐ ܪܒܐ ܓܘܪܐ ܝܠܗ، ܡܢ ܣܒܒ ܟܠ ܠܫܢܐ، ܐܝܟ ܕܐܢܬ ܦܘܩܕ ܠܟܝ، ܐܬܐ ܥܠܘܗ ܫܘܚܠܦܐ. ܒܣ ܓܪܓ ܐܢܬ ܓܗ ܚܕܟܐ qualification ܥܒܕܬ ܠܗ ܐܘ ܒܘܩܪܐ. ܐܢܬ ܦܩܘܕܐ ܝܘܬ ܫܘܚܠܦܐ ܕܠܫܢܢ ܡܢ ܠܫܢܐ ܐܟܕܝܐ ܥܠ ܠܫܢܐ ܣܘܪܝܝܐ ܝܢ ܐܪܡܝܐ، ܝܢ ܫܘܚܠܦܐ ܕܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܐܝܬܠܢ ܓܘ ܠܫܢܢ؟ ܠܐ، ܠܫܢܢ ܕܐܟܝ ܝܠܗ ܫܘܚܠܦܐ، ܠܐ ܠܥܙ̈ܐ. ܣܒܒ ܠܥܙܐ، ܝܥܢܝ ܠܫܢܐ ܐܢܐ ܒܚܫܒܢ ܝܠܗ ܒܘܫ ܐܢܢܩܝܐ. ܝܥܢܝ ܠܥܙܐ ܕܘܙ ܡܕܘܥܐ ܝܠܗ ܡܘܕܝ ܫܘܛܐ ܕܐܬܝ، ܐܝܢܐ ܐܘܦ ܐܢ ܝܠܗ ܒܛܠܩܐ، ܐܝܢܐ ܐܢ ܚܡܚ ܠܫܢܢ ܝܠܗ ܒܘܫ ܐܢܢܩܝܐ. ܗܠܒܬ. ܗܠܒܬ. So ܐܢܐ ܒܘܩܪܝ ܝܠܗ ܒܘܬ ܠܫܢܢ. ܘܡܘܕܝ ܫܘܚܠܦ̈ܐ ܒܥܝܬ ܝܕܥܬ ܒܣ؟ ܗܐ، ܝܥܢܝ ܕܝܐ، ܩܐ ܛܘܦܣܐ، ܐܬܘܪܝܐ، ܐܫܘܪܝܐ، ܣܘܪܝܐ. ܗܐ، ܒܐܡܪܐ ܝܥܢܝ ܫܡܐ. ܫܡܐ، ܫܡܐ ܘܐܦ ܠܫܢܐ ܒܚܫܒܢ ܐܢܐ ܡܫܚܠܘܦܐ ܝܠܗ، ܠܐ ܠܐ؟ ܗܠܒܬ ܐܚܢܢ ܠܫܢܢ ܩܕܡܬܐ، ܥܕܢܐ ܕܝܗܘܐ ܐܡܦܪܛܘܪܘܬܐ ܐܬܘܪܝܬܐ ܗܘܐ ܠܫܢܐ ܐܟܕܝܐ. ܐܘ ܕܦܐܫ ܗܘܐ ܟܬܝܒܐ بالخط المسماري ܝܢ ܟܬܒܬܐ ܨܨܢܝܬܐ. ܐܝܢܐ ܡܢ ܒܬܪ ܗܕܟ، ܚܙܐ ܠܢ ܩܕ ܒܚܒܛܐ ܕܡܠܬܐ ܡܥܘܕܠܐ، ܡܣܒܒ ܝܕܥܚ ܐܬܘܪ̈ܝܐ ܫܩܠܝ ܗܘܘ ܡܠܬܐ ܡܢ ܦܢܝܬ̈ܐ ܪܚܩܐ ܘܕܪܝ ܗܘܘ ܠܗܘܢ ܓܘ ܠܒܐ ܕܐܬܘܪ، ܝܢ ܫܩܠܝ ܗܘܘ ܠܗܘܢ ܡܢ ܓܘ ܠܒܐ ܕܐܬܘܪ ܕܪܝ ܗܘܘ ܠܗܘܢ ܓܘ ܦܢܝܬ̈ܐ ܐܚܪ̈ܢܐ. ܚܒܛܝ ܗܘܘ ܠܗܘܢ ܒܥܘܕܠܐ. ܘܪܒܐ ܙܐ ܝܗܘܐ ܡܪ̈ܘܬܐ ܕܬܓܪܘܬܐ، ܝܢ تجارة. ܩܐ ܒܘܬ ܗܕܟ ܒܚܙܝܐ ܝܘܚ ܩܕ ܠܫܢܐ ܐܟܕܝܐ ܪܒܐ ܙܚܡܬ ܝܗܘܐ ܡܦܠܚܬܗ ܩܐ ܗܕܟܐ ܡܢܕܝܢ̈ܐ، ܩܐ ܡܨܝܬ ܐܡܪܬ ܬܓܪܘܬܐ، ܝܢ إدارة، administration. ܩܐ ܗܕܟ ܦܪܝܫ ܠܗܘܢ ܠܫܢܐ ܐܪܡܝܐ، ܩܕ ܝܗܘܐ ܚܕ ܠܫܢܐ ܪܒܐ ܗܣܢܝܐ، ܝܗܘܐ ܚܕ ܠܫܢܐ ܪܒܐ ܦܫܝܛܐ، سهل، ܡܘܦܠܚ ܠܗܘܢ ܗܘ ܠܫܢܐ، ܡܢܗ ܡܢ ܕܠܫܢܐ ܐܟܕܝܐ. ܚܪܬܐ ܒܚܙܝܐ ܝܘܚ ܗܠܒܬ ܩܕ ܐܬܘܪ̈ܝܐ ܐܝܟ ܕܡܠܬ̈ܐ ܐܚܪ̈ܢܐ ܓܘ ܦܢܝܬܐ ܕܡܕܢܚܐ، ܠܐ ܡܢܫܚ ܐܘܦ ܝܗܘܕܝ̈ܐ ܡܘܢܫܝ ܠܗܘܢ ܠܫܢܐ ܥܒܪܝܐ. ܐܚܢܢ ܙܐ ܡܘܢܫܝ ܠܢ، ܫܒܝܩ ܠܢ ܡܨܝܬ ܐܡܪܬ ܠܫܢܐ ܐܟܕܝܐ، ܘܒܘܫ ܙܘܕܐ ܐܬܐ ܠܢ ܥܠ ܠܫܢܐ ܐܪܡܝܐ، ܡܦܠܚܬܐ ܕܠܫܢܐ ܐܪܡܝܐ. ܗܠܒܬ، ܐܝܟ ܕܒܚܙܝܐ ܝܘܚ ܡܠܬ̈ܐ ܐܚܪ̈ܢܐ ܕܓܘ ܡܕܢܚܐ ܕܩܕ ܗܘܝܐ ܝܢܐ ܗܡܙܡܢ̈ܐ ܕܠܫܢ̈ܐ ܐܚܪ̈ܢܐ، ܗܕܝܐ ܝܢܐ ܗܡܙܡܢ̈ܐ ܕܠܫܢܐ ܥܪܒܝܐ. ܐܝܢܐ ܟܠ ܐܬܪܐ ܐܝܬܠܗ ܥܪܒܝܬܐ ܕܓܢܗ. ܡܨܪ̈ܝܐ ܗܡܙܡܝ ܠܫܢܐ ܥܪܒܝܐ، ܐܝܢܐ ܐܝܬܠܗܘܢ accent ܕܗܘ ܠܫܢܐ ܩܘܦܛܝܐ، ܝܢ ܗܘ ܠܫܢܐ ܡܨܪܝܐ ܕܗܡܙܡܝ ܗܘܘ ܠܗ ܡܢ ܩܕܡ ܡܫܠܡܢܘܬܐ. ܐܚܢܢ ܙܐ accent ܕܝܢ ܐܟܕܝܐ ܚܘܡܝܘܚ ܥܕܢܐ ܕܗܡܙܡܚ ܠܫܢܐ ܐܪܡܝܐ. ܝܥܢܝ ܠܐ ܡܨܚ ܙܐ ܐܡܪܚ ܩܕ ܝܠܗ ܚܕ ܠܫܢܐ ܐܪܡܝܐ ܨܦܝܐ ܝܢ ܐܟܕܝܐ ܨܦܝܐ، ܝܠܗ ܠܫܢܐ ܐܬܘܪܝܐ. ܚܙܝܢ̈ܐ ܡܘܚܒ̈ܐ، ܘܗܕܝܐ ܒܬ ܐܙܠܚ ܒܚܕ ܡܢܝܚܬܐ ܟܪܝܬܐ ܘܚܪܬܐ ܒܬ ܕܪܚ ܥܡܟܘܢ ܚܕܐ ܓܗܐ ܐܚܪܬܐ.